ܫܠܡܐ ܠܘܟܘܢ ܒܢܝ̈ ܐܘܡܬܢ ܡܘܚܒ̈ܐ. ܐܕܝܘܡ ܓܘ ܡܕܪܫܬܐ ܕܡܬܐ ܕܕܘܓܘܢ ܝܘܚ. ܠܐܟܐ ܬܦܝܩ ܠܢ ܒܡܕܒܪܢܬܐ ܕܐܗܐ ܡܕܪܫܬܐ، ܡܝܩܪܬܐ ܥܝܕܐ. ܙܘܕܐ ܡܢ ܕܐܗܐ، ܒܘܬ ܦܘܠܚܢܗ، ܒܘܬ ܝܘܠܦܢܗ، ܚܒܪܐ ܠܝܬ ܠܝ، ܒܬ ܗܡܙܡܚ ܡܢܗ. ܕܪܚ ܫܠܡܐ ܥܠܗ ܘܢܝܚܐ ܢܝܚܐ ܐܙܠܚ ܩܕܡܝܐ. ܫܠܡܐ ܠܟܝ ܡܝܩܪܬܐ ܥܝܕܐ. ܒܫܝܢܐ ܐܬܐ ܠܘܟܘܢ ܥܠܝܢܐ. ܐܠܗܐ ܩܡ ܒܬܪ ܕܝܢܐ، ܗܘܝܬ ܪܒܐ ܒܣܝܡܬܐ. ܡܝܩܪܬܐ ܪܒܝ ܥܝܕܐ، ܐܚܬܘܢ ܗܩܝܡܘܢ ܒܘܬ ܓܢܘܟܘܢ، ܒܘܬ ܒܒܐ ܘܣܒܘܟܘܢ، ܒܘܬ ܡܕܪܫܬܐ ܩܕ ܠܐܟܐ ܡܩܪܘܝܐ ܝܬܘܢ. ܐܢܐ ܠܐܟܐ ܗܪ ܡܢ ܓܘ ܕܐܗܐ ܡܬܐ ܗܘܝܬܢ ܡܢ ܫܢܬܐ ܕ1954. ܠܐܟܐ ܦܘܪܩܬܐ ܝܘܢ مدرسة، ܓܘ ܝܪܝܘܢ، ܡܕܝܢܬܐ ܕܝܪܝܘܢ، ܦܘܪܩܬܐ ܝܘܢ институт. ܡܩܪܘܝܐ ܝܘܢ ܓܘ مدرسة ܠܫܢܐ ܕܪܘܣܝܐ. 40 ܫܢ̈ܐ ܦܘܠܚܢܐ ܝܘܢ ܐܢܐ ܓܘ ܕܐܗܐ ܐܘܫܚܘ، ܓܘ مدرسة. ܡܢ ܦܘܠܚܢܝ ܫܘܪܝܬܐ ܝܘܢ ܡܢ ܟܠ ܣܘܪܬܐ ܦܘܠܚܢܐ. ܐܬܝܬܢ ܦܠܚܬܢ ܐܢܐ ܠܐܟܐ ܪܒܝ ܕܣܘܪ̈ܐ، ܝܐ ܣܘܪ̈ܐ، ܕ6 ܫܢ̈ܐ، 7 ܫܢ̈ܐ. ܚܪܬܐ ܡܘܪܡܬܢ، ܡܓܘܪܘܣܬܢ، ܡܘܡܛܝܬܢ ܗܠ ܕܣܬܐ ܕ10، ܦܘܪܩܘܢ. ܕܦܘܠܚܢܝ ܦܠܚܬܢ ܟܡܐ ܫܢ̈ܐ ܓܘ ܕܐܗܐ ܐܘܫܚܘ، ܕܐܟܝ ܕܪܒܐ ܡܢ ܦܘܠܚܢܝ ܒܥܝܘܢܐ، ܪܙܝ ܗܘܝܢܐ، ܝܐ ܣܘܪ̈ܐ، ܓܘܪ̈ܐ، ܕܒܐܬܐ ܠܗ ܗܝ ܥܕܢܐ ܩܕ ܐܢܝ ܙܝܕ ܠܗ، ܪܡ ܠܗ ܦܘܠܚܢܝ. ܐܕܝܐ ܦܘܠܚܢܢ ܠܐܟܐ ܓܘ ܕܐܗܐ مدرسة ܕܒܪܢܬܐ. ܡܢ ܦܘܠܚܢܝ ܪܙܝ ܝܘܢ، ܡܢ ܦܠܚ̈ܐ، ܡܢ ܪܒܝ̈ܐ، ܪܒܐ ܓܢܣ ܪܒܝ̈ܐ ܐܝܬܠܢ ܠܐܟܐ ܐܚܢܢ، ܪܒܐ ܓܢܣ коллектив ܐܝܬܠܢ. ܓܘ коллектив ܦܘܠܚܢܐ ܗܡ ܣܘܪܝܝܐ ܐܬܘܪܝܐ ܗܡ ܕܐ ܐܪܡܢܝܐ. 40 ܫܢ̈ܐ ܐܚܢܢ ܥܒܝܕܐ ܦܘܠܚܢܚ، ܓܘ ܕܐܢܝ ܚܕܟܡܐ ܫܢ̈ܐ ܓܘ ܕܝܢ ܢܪܙܘܬܐ ܠܐ ܝܠܗ ܗܘܝܬܐ. ܝܢ ܐܬܘܪܝܐ ܝܢ ܐܪܡܢܝܐ، ܪܒܐ ܒܚܘܒܐ ܦܘܠܚܢܚ، ܒܦܪܡܝܬܐ ܦܘܠܚܢܚ، ܟܡܐ ܓܘܬܐ ܥܒܕܚ ܥܒܝܕܐ، ܩܕ ܦܠܚܚ ܝܐ ܣܘܪ̈ܐ ܕܝܢ، ܣܟܘܠܝ̈ܐ ܕܝܢ، ܦܠܛܚ ܠܐܘܪܚܐ ܕܚܝ̈ܐ. ܗܘܝܬ ܪܒܐ ܒܣܝܡܬܐ ܩܐ ܕܐܗܐ ܦܘܠܚܢܐ ܛܒܐ ܕܐܝܬܠܘܟܘܢ. ܐܚܬܘܢ ܐܡܝܪܘܟܘܢ ܐܢܐ ܡܢ ܪܒܝ ܪܙܝ ܝܘܢ، ܡܢ ܦܠܚ̈ܐ ܪܙܝ ܝܘܢ، ܡܢ ܟܠ ܪܙܝ ܝܘܢ. ܐܕܝܐ ܠܐܟܐ ܒܘܩܪܐ ܐܬܐ ܠܗ ܩܬܝ. ܐܢܝ ܚܕܟܡܐ ܣܟܘܠܝ̈ܐ ܩܕ ܠܐܟܐ ܩܪܝܐ ܝܢܐ، ܦܠܝܛܐ ܚܝܫܐ ܝܢܐ، ܪܙܝ ܝܢܐ ܡܢ ܟܠܘܟܘܢ ܝܢ ܠܐ؟ ܚܕ ܣܟܘܠܝܐ ܡܝܟܐܝܠ ܝܠܗ، ܐܘܢ ܝܐ ܚܪܬܐ ܒܗܡܙܡܢܝ. ܐܕܝܘܡ ܠܐܟܐ ܝܐ ܣܘܪ̈ܐ ܠܝܬ ܗܘܐ ܣܟܘܠܝܐ ܩܕ ܐܚܬܘܟܘܢ ܡܢ interview ܫܩܠܝܬܘܢ ܠܗ. ܐܢܐ ܒܝܕܥܝܐ ܝܘܢ ܩܕ ܟܠ ܝܐ ܣܘܪ̈ܐ ܕܒܦܘܠܚܢܐ ܕܝܢ ܪܙܝ ܝܢܐ. ܟܘܢ ܡܘܕܝ ܓܘ مدرسة ܕܝܢ ܬܪܝ ܗܢܐ ܐܝܬܠܢ ܐܚܢܢ، поток ܡܝܢܐ ܡܝܟܐܝܠ. ܗܡ ܝܐ ܣܘܪ̈ܐ ܕܐܬܘܪܝܐ ܒܩܪܝܐ ܝܢܐ، ܗܡ ܕܐ ܝܐ ܣܘܪ̈ܐ ܕܐܪܡܢܝܐ ܒܩܪܝܐ ܝܢܐ. ܓܘ ܝܐ ܣܘܪ̈ܐ ܕܐܬܘܪܝܐ ܝܢܐ، 168 ܝܐ ܣܘܪ̈ܐ ܐܬܘܪܝܐ ܝܢܐ، 95 ܝܐ ܣܘܪ̈ܐ ܕܐܪܡܢܝܐ ܝܢܐ. ܐܚܢܢ ܒܩܪܝܐ ܝܘܚ ܓܘ ܕܐܗܐ ܕܩܬܐ مدرسة. ܬܪܘܢܬܝ поток ܕܬܪܘܢܬܝ ܗܡ ܣܘܪܝܝܐ ܗܡ ܐܪܡܢܝܐ ܡܢ ܥܒܝܕܐ ܪܒܐ ܚܘܒܢܐ. ܠܝܬ ܫܟܘܬܐ ܩܕ ܗܘܝ ܚܘܒܢܐ، ܐܢܐ ܗܡܙܡܢ ܒܘܩܪܐ ܠܝ، ܡܣܒܒ ܐܢ ܠܐ ܗܘܝ ܗܘܝܐ ܝܠ̈ܐ ܙܥܘܪ̈ܐ ܕܠܐܟܐ، ܝܠܘܦ̈ܐ ܕܒܩܪܝܐ ܝܢܐ، ܪܙܝ ܡܢ ܦܘܠܚܢܐ ܕܝܘܟܘܢ، ܪܒܝ ܕܐܢܝ، ܐܕܝܐ ܪܒܐ ܡܢ ܓܠܕܐ ܩܬܘܟܘܢ ܫܘܚܠܦܐ ܝܠܗ. ܐܝܡܢ ܕ40 ܫܢ̈ܐ ܓܘ ܕܐܗܐ ܡܕܪܫܬܐ ܐܚܬܘܢ ܒܢܣܝܢܐ ܕܐܝܬܠܘܟܘܢ ܡܩܪܘܝܐ ܝܬܘܢ ܝܠ̈ܐ ܒܢܬ̈ܐ، ܠܐ ܫܟ ܦܝܫܢ̈ܐ ܝܬܘܢ، ܟܠ ܡܢܘܟܘܢ ܪܙܝ ܝܢܐ، ܒܘܬ ܕܝܘܟܘܢ ܪܒܐ ܫܡܝܥܐ ܝܘܢ، ܪܒܐ ܦܪܨܘܦܐ ܦܪܝܫܐ ܒܘܩܪܐ ܝܘܢ. ܡܝܩܪܬܐ ܥܝܕܐ، ܓܘ ܕܐܢܝ 40 ܫܢ̈ܐ، ܛܥܢ ܪܒܐ ܚܕ ܒܘܩܪܐ ܥܣܩܐ ܝܠܗ، ܒܚܫܒܐ ܝܬܘܢ ܟܡܐ ܐܠܦ̈ܐ ܝܠ̈ܐ ܙܥܘܪ̈ܐ ܐܬܝ ܗܘܘ ܚܝܫܐ ܝܢܐ ܓܘ 40 ܫܢ̈ܐ؟ ܓܘ ܫܢܬܐ ܟܡܐ ܝܢܐ؟ ܥܕܢܐ ܬܙܐ ܐܢܐ ܐܬܐ ܠܝ، ܬܙܐ ܥܒܪܝ ܓܘ ܕܐܗܐ مدرسة ܕܝܢ ܒܩܪܝܐ ܝܗܘܐ 700 ܝܐ ܙܥܘܪ̈ܐ. 700. ܕܩܕ ܫܘܪܐ ܠܗ ܚܝ̈ܐ ܫܘܚܠܦ ܠܗ، ܐܠܡܢܝܐ ܪܒܐ ܫܒܝܩ ܠܗ، ܚܫ ܠܗ ܪܘܣܝܐ، ܐܘܟܪܝܢܐ ܚܫ ܠܗ، ܚܠܦ ܠܗ، ܒܝܗ ܒܢܦܪ، ܒܝܐ ܙܥܘܪ̈ܐ ܚܫ ܠܗ. ܐܕܝܐ ܝܐ ܙܥܘܪ̈ܐ ܕܝܢ، ܣܟܘܠܝ̈ܐ ܕܝܢ 270 ܝܐ ܙܥܘܪ̈ܐ ܝܢܐ. 270. ܠܐ، ܥܠܡܐ ܒܪܚܫܐ ܝܠܗ، ܐܝܟܐ ܕܩܕ ܩܬܗ ܓܣܝ ܝܠܗ. ܐܚܢܢ ܠܒܢ ܡܪܝܐ ܝܠܗ ܥܕܢܐ ܕܢܦܪ ܦܠܛܢܐ ܡܐܟܐ ܒܪܚܫܐ ܝܢܐ. ܠܫܢܢ ܒܬܠܩܐ ܝܠܗ. ܠܐܟܐ ܐܚܢܢ ܡܢ ܕܣܬܐ ܕ1 ܗܠ 12 ܡܩܪܘܝܐ ܝܘܚ ܠܫܢܐ ܕܐܬܘܪܝܐ، ܠܫܢܐ ܕܓܢܢ. ܓܘ ܫܒܬܐ 3 ܣܥܬ̈ܐ. ܐܚܢܢ، ܐܢܐ ܠܐ ܡܨܢ ܠܐ، ܪܙܘܝܬܝ ܝܗܒܢ ܩܐ ܡܠܟܘܬܐ ܕܝܢ، ܩܐ руководство ܕܝܢ، ܩܐ президент ܕܝܢ، ܩܕ ܡܢ 2007، 2007، ܐܚܢܢ ܒܦܠܢ، ܒܡܠܟܘܬܐ ܓܢܗ ܡܘܬܒܬܐ ܝܠܗ ܐܗܐ ܦܠܢ، ܫܒܬܐ 3 ܣܥܬ̈ܐ ܥܒܪܚ ܓܘ ܡܕܪܣܐ ܠܫܢܐ ܕܓܢܢ ܐܬܘܪܝܐ. ܐܗܐ ܪܒܐ ܓܘܪܐ ܫܘܠܐ ܩܐ ܕܝܢ، ܐܗܐ ܩܐ ܕܝܢ ܪܒܐ ܐܠܩܡܝܐ ܝܗܒܠܗ ܩܕ ܡܠܟܘܬܐ ܕܠܐܟܐ، президент ܕܠܐܟܐ، министерство ܕܐܪܡܢܝܐ، ܩܐ ܕܝܢ ܓܘܪܐ ܫܘܠܐ ܝܗܒܠܗ. ܩܕ ܐܚܢܢ ܙܡܪ̈ܝܬܢ، ܪܩܕܢ، ܠܫܢܢ، ܐܢܝ ܟܠ ܐܚܢܢ ܚܡܘܝܐ ܝܘܚ ܓܘ ܡܕܪܣܐ ܕܝܢ. ܗܘܝ ܒܣܝܡܐ ܚܘܟܡܐ ܕܐܪܡܢܝܐ. ܐܪܡܢܝܐ، ܗܐ. ܗܘܝ ܟܠ ܒܣܝܡܐ ܩܕ ܚܕ ܗܕܟܐ ܡܣܘܡܐ ܝܢܐ ܒܠܐ ܥܠ ܠܫܢܐ ܐܬܘܪܝܐ ܩܕ ܐܗܐ ܠܫܢܐ ܠܐ ܬܠܩ. ܐܘܦ ܐܢܐ ܒܣܗܡܐ ܕܓܢܝ، ܒܢܘܒܐ ܕܓܢܝ ܒܛܥܢܐ ܝܘܢ ܡܢܬܐ ܡܢ ܟܠ ܕܐܢܝ. ܐܬܘܟܘܢ ܡܢ ܩܕܡ ܥܕܢܐ ܠܐ ܝܕܥܚ ܡܘܚܒܪܐ، ܗܪ ܗܕܟܐ ܐܬܐ ܠܢ ܪܒܐ ܨܦܝܝ ܒܬ ܗܘܐ ܐܢ ܝܠܘܦ̈ܐ ܗܘܝ ܗܘܘ ܕܝܘ ܠܐܟܐ، ܪ̈ܒܝܬܐ ܝܢ ܪ̈ܒܝܐ ܗܘܝ ܗܘܘ ܠܐܟܐ ܩܕ ܠܫܢܐ ܐܬܘܪܝܐ ܡܩܪܘܝܐ ܝܢܐ، ܗܡܙܡܚ ܗܘܐ ܡܢܗ. ܐܘܦ ܦܫܡܬܐ ܠܐ ܗܘܝ ܠܗ ܕܘ ܫܪ ܡܪܝ ܓܝܘܪܓܝܣ ܝܠܗ. ܐܘܦ ܐܢܐ ܡܢ ܓܒܐ ܕܓܢܝ ܟܠ ܐܢܝ ܦܪ̈ܨܘܦܐ ܕܦܘܠܚܢܐ ܝܢܐ ܓܘ ܕܐܗܐ ܗܓܝܢܐ ܐܬܘܪܝܐ، ܒܪܘܟܐ ܝܘܚ ܝܘܡܐ ܕܡܪܝ ܙܐ ܩܬܘܟܘܢ ܘܡܢܬܝܬܐ ܩܬܘܟܘܢ. ܚܘܫ ܐܗܐ ܝܘܡܐ ܕܝܐ ܚܘܫ ܗܘܝ ܩܐ ܟܠ ܐܬܘܪ̈ܝܐ، ܩܐ ܟܠ ܓܡܥܬܐ، ܟܠ ܡܓܡܥܝ. ܐܗܐ ܕܐ ܝܘܡܐ ܝܠܗ ܐܚܢܢ 14 ܒܝܪܚܐ، ܟܠ ܫܢܬܐ، ܚܙܡܢ̈ܐ، ܚܒܪ̈ܝܐ، ܒܐܬܝܐ ܝܢܐ، ܒܓܡܥܐ ܝܢܐ ܠܐܟܐ، ܢܕܪܐ ܥܒܕܢܐ، ܐܗܐ ܝܘܡܐ ܕܝܐ ܝܠܗ. ܐܢܐ ܒܝܕܥܝܐ ܩܕ ܓܘ ܪܘܣܝܐ ܕܥܒܕܘܢܐ، ܓܘ ܓܘܪܓܝܐ ܕܡܥܒܪܘܢܐ ܝܘܡܐ. ܢܘ ܐܢܐ ܒܥܝܢ ܐܚܪܢܐ ܕܥܪܢܐ ܐܠ ܡܕܪܣܐ ܕܝܢ ܩܕ ܐܚܢܢ ܐܡܪܚ ܠܐܟܐ ܠܫܢܐ ܕܐܬܘܪܝܐ ܒܩܪܝܐ ܝܘܚ، ܘܓܘ ܒܡܘ ܒܩܪܝܐ ܝܘܚ، ܡܘ ܓܘܪܐ ܐܚܢܢ ܡܩܪܘܝܐ ܝܘܚ ܓܘ ܡܕܪܣܐ. ܐܚܢܢ ܐܝܬܠܢ ܟܬܒܐ، ܕܣ، ܟܠܣ ܕܚܕ، ܠܐܟܐ ܒܕܐܗܐ ܟܬܒܐ ܒܩܪܝܐ ܝܢܐ، ܬܙܐ، ܟܪܝ، ܬܙܐ ܒܝܠܦܐ ܝܢܐ ܒܕܐܗܐ ܐܬܘܝܐ ܟܬܒܬܐ، ܗܡܙܡܬܐ، ܐܚܢܢ ܐܝܬܠܢ. ܐܝܢܐ ܐܚܢܢ ܚܕ ܒܘܩܪܐ ܐܝܬܠܢ ܩܕ ܠܝܬܠܢ ܟܬܒܐ ܓܘ 9، 10، 11، 12، ܐܝ ܐܚܢܢ ܐܗܐ ܦܪܘܒܠܡܐ ܝܠܗ ܩܐ ܕܝܢ. ܩܕ ܝܣܘܪ̈ܐ ܕܝܢ ܕܡܘܫܚܐ ܘܝܠܦܝ ܠܗ ܠܫܢܐ ܕܝܢ، ܝܕܥܝ ܟܬܒܐ ܕܐܬܘܪܝܐ ܡܢܝ ܝܢܐ، ܡܘܕܝ ܟܬܒܐ ܟܬܝܒܐ ܝܢܐ، ܡܘܕܝ ܐܚܢܢ ܐܢܝ ܐܝܬܠܢ ܡܝܨܚ ܝܣܘܪ̈ܢ ܡܩܪܚ. ܐܝܢܐ ܡܕܢ ܟܠܝܗܝ ܓܪܘܣ ܝܢܐ، ܓܘ ܟܠܣܐ ܕ9، 10، 11، 12، ܐܚܢܢ ܠܝܬܠܢ. ܩܕ ܐܘܪܚܐ ܗܝܣܛܘܪܝܐ ܕܣܘܪܝܐ، ܣܦܪܝܘܬܐ، ܐܬܘܪܝܐ ܐܘܪܚܐ، ܐܚܢܢ ܝܕܥܚ ܓܘ ܟܬܒܐ ܐܝܬܠܢ ܗܘܝܢ ܝܢܐ، ܡܢܝ ܝܢܐ، ܐܚܢܢ ܝܕܥܚ ܐܣܛܪܘܠܘܓ ܗܘܝܢ ܝܢܐ، ܐܚܢܢ ܝܕܥܚ ܕܟܬܘܪ ܗܘܝܢ ܝܢܐ، ܡܢ ܩܕ ܝܣܘܪ̈ܐ ܕܝܢ ܒܘܫ ܪܒܐ ܝܕܥܝ ܠܗ ܗܝܣܛܘܪܝܐ. ܚܕ ܡܢ ܢܝܫܐ ܕܐܗܐ website ܗܓܝܢܐ ܐܬܘܪܝܐ ܐܗܐ ܝܠܗ ܩܕ ܬܚܡܢܢ ܟܠ ܟܬܒܐ ܕܐܝܬܠܢ، ܗܠ ܕܘܟܬܐ ܕܡܨܝܬܐ، ܡܨܥܝܘܬܐ ܕܚܕ ܡܢܚܐ ܒܫܡܐ ܕܟܬܘܪ ܦܝܪܣ ܣܪܡܣ، ܐܣܝܐ ܦܝܪܣ ܣܪܡܣ، ܐܗܐ ܚܕ ܟܬܒܐ ܪܒܐ، ܚܕ ܣܝܘܡܐ ܪܒܐ ܓܘܪܐ ܕܐܘܡܬܐ ܐܬܘܪܝܬܐ ܕܗܘܝܐ ܓܘ ܬܗܪܢ. ܟܬܝܒܐ ܝܠܗ، ܐܝܬܠܗ ܟܬܒܐ ܕܣܦܪܝܘܬܐ ܐܬܘܪܝܬܐ، ܡܢ ܦܬܐ ܕܟܬܒܐ ܕܐܘܐ ܘܟܬܒܐ ܐܚܪܢܐ ܕܐܝܬܠܢ، ܩܕ ܐܚܬܘܢ ܐܡܪܘܟܘܢ ܝܣܘܪ̈ܐ ܕܝܢ ܝܕܥܝ ܒܘܬ ܣܦܪܝܘܬܐ، ܒܘܬ ܬܫܥܝܬܢ، ܟܠܗ ܒܬ ܡܬܒܚ ܠܗܘܢ ܒܗܡܙܡܬܐ ܘܒܟܬܒܬܐ. ܟܬܒܬܐ ܒܩܪܚ ܠܗ، ܡܬܒܚ ܠܗ ܒܫܡܐ ܕܗܘ ܣܝܘܡܐ، ܒܕܗܘ ܟܬܒܐ ܩܕ ܐܗܐ ܟܬܒܐ ܟܬܝܒܐ ܝܠܗ. ܐܢܐ ܒܚܫܒܢ ܩܐ ܝܣܘܪ̈ܐ ܕܝܘܟܘܢ ܙܐ ܪܒܐ ܐܢܢܩܝܬܐ ܗܘܝܐ ܩܕ ܓܫܩܝ ܡܢܝ ܝܢܐ ܐܢܝ ܟܬܒ̈ܐ، ܝܢܐ ܒܘܬ ܡܘ ܟܬܝܒܐ ܝܢܐ، ܒܘܬ ܡܘܫܚܬܐ. ܓܘ ܕܐܗܐ website ܟܠ ܡܢܕܝ ܬܚܡܢ ܘܚ ܥܒܕܚ ܠܗ ܐܝܢܐ ܓܘ ܚܕ ܡܬܚܐ ܟܪܝܐ ܠܐ ܗܘܐ. ܐܚܢܢ ܙܐ ܐܝܕܢ ܣܦܝܩܬܐ ܝܠܗ، ܚܕ ܥܝܪܢܐ ܠܝܬܠܢ، ܚܕ ܐܢܫܐ ܐܚܪܢܐ ܠܝܬܠܢ. ܓܢܢ ܩܐ ܓܢܢ ܒܚܝܠܐ ܕܪܢܢܐ، ܕܪܢܢܐ ܙܐ ܠܐ ܝܢܐ ܪܒܐ ܐܘܚܬܐ ܚܝܠܢ̈ܐ. ܡܬܒܬܐ ܕܥܕܢܐ ܐܢܝ ܫܘܠܢ̈ܐ ܥܒܕܐ ܝܘܚ، ܬܚܡܘܢܐ ܝܘܚ ܩܕ ܗܘܝ ܡܪܐ ܕܝܘܬܪܢܐ ܩܐ ܒܢܝ̈ ܐܘܡܬܢ. ܡܝܩܪܐ ܥܐܕܐ، ܠܐܟܐ ܐܢܝ ܪ̈ܒܝܐ، ܪ̈ܒܝܬܐ ܩܕ ܡܩܪܘܝܐ ܝܢܐ، ܐܕ ܠܐ ܚܙܚ ܠܗܘܢ، ܥܕܢܐ ܐܝܩܬܐ ܝܠܗ ܐܘܦ ܐܚܢܢ ܠܐܙܡ ܕܥܪܚ ܚܙܚ ܠܫܘܠܐ ܕܓܢܢ. ܟܘܝܐ ܫܡܢܝܬܐ ܝܬܘܢ؟ ܡܢܝ؟ ܟܘܝܐ ܝܢܐ ܫܡܢ̈ܐ. ܓܘ ܟܠܣܐ ܕܡܢ 1 ܗܠ 7، ܡܩܪܘܝܐ ܝܠܗ ܐܒܪܡܘܒܐ ܙܢܐ ܐܘܢܝܩܘܒܢܐ. ܡܢ 8 ܗܠ 12 ܡܩܪܘܝܐ ܝܠܗ ܒܪܬܘܗ ܐܒܪܡܘܒܐ ܢܕܝܐ ܓܝܘܪܓܝܒܢܐ. ܢܕܝܐ ܦܪܩܬܐ ܝܠܗ ܐܘܢܝܒܪܣܝܬ ܓܘ ܡܕܝܢܬܐ. ܐܢܝ ܬܪܘܝܗܝ ܝܡܐ ܒܪܬܐ ܡܩܪܘܝܐ ܝܢܐ. ܘܐܢܐ ܬܚܡܘܢܐ ܩܕ ܐܚܢܢ ܐܢܐ ܒܥܝܢ ܐܚܪܢܐ ܗܘܝ ܠܝ ܡܢ ܝܐ ܙܥܘܪ̈ܐ ܕܝܢ، ܪܒܐ ܝܠܦܝ ܠܗ، ܝܠܦܝ، ܐܙܠܝ ܩܪܝ، ܐܟܝ ܐܚܪܢܐ ܡܩܪܝ. ܐܢܐ ܓܢܝ ܪܒܐ ܠܫܢܐ ܕܪܘܣܝܐ ܡܩܪܘܝܐ ܝܘܢ. ܐܕܝܘܡ ܟܡ ܣܢܬܢܝܢ 30 ܝܐ ܙܥܘܪ̈ܐ ܕܝܢ ܚܝܫܢܐ ܦܘܪܩܢܐ ܘܢܝܒܪܣܝܬܝܬ ܠܫܢܐ ܕܪܘܣܝܐ. ܐܝܬܠܢ ܝܐ ܙܥܘܪ̈ܐ ܩܕ ܝܢܐ ܦܘܪܩܐ، ܬܢܚ ܒفاكولتيت ܦܝܙܝܩܐ، ܟܝܡܝܐ، ܡܬܡܬܝܩܐ، ܒܝܘܠܘܓܝܐ، ܦܪܝܫܐ ܝܠܗ ܟܠܗ. ܐܝܢܐ ܡܠܝܬ ܠܢ ܒܠܫܢܐ ܓܢܢ ܐܙܠܝ. ܐܗܐ ܕܠܙܡ ܝܠܗ ܗܕܐ ܒܬ ܩܕ ܠܫܢܐ ܓܢܢ ܕܝܡܐ ܒܥܝ ܠܗ، ܩܪܝ ܠܗ، ܝܕܥܝ ܠܗ ܗܝܣܬܘܪܝܐ ܕܝܢ، ܕܐܟܝ ܐܚܢܢ ܡܩܪܘܝܐ ܝܘܚ ܠܫܢܐ ܕܐܘܪܘܣܢܝܐ، ܕܐܪܡܢܝܐ، ܗܕܐ ܕܐܢܝ ܒܥܝ ܠܗ ܠܫܢܐ ܓܢܢ ܐܙܠܝ ܩܪܝ، ܐܬܝ ܐܚܪܢܐ ܦܠܚܝ ܓܘ ܡܕܪܣܐ ܕܝܢ. ܗܡܘܢܝ ܝܘܢ ܐܢܝ ܦܪ̈ܨܘܦܐ، ܐܢܝ ܒܢܝ̈ ܐܘܡܬܢ ܩܕ ܗܡܙܡܢ̈ܐ ܕܝܘܟܘܢ، ܦܪ̈ܨܘܦܐ ܕܝܘܟܘܢ ܒܚܙܝܐ ܝܢܐ ܓܘ ܕܐܗܐ ܐܘܡܬܐ ܡܫܟܚܝ ܚܕܟܡܐ ܐܢܫ̈ܐ ܕܒܚܢ̈ܐ، ܐܢܝ ܛܠܒܝܬ̈ܐ ܕܝܘܟܘܢ، ܐܢܝ ܒܥܘܝܬ̈ܐ ܕܝܘܟܘܢ ܡܡܛܝ ܠܗܘܢ ܠܐܝܬܘܬܐ. ܐܝܢܐ ܐܢܐ ܒܓܢܝ ܠܐ ܝܘܢ ܪܒܝ، ܠܐ ܝܘܢ ܡܩܪܝܐ، ܐܚܟܝ ܠܫܢܐ ܓܢܝ ܐܝܟ ܬܢܝ، ܐܝܟ ܟܬܢܝ ܗܡܙܘܡܐ ܝܘܢ، ܚܕܟܡܐ ܒܟܬܒܐ ܝܘܢ. ܬܟܠܬ ܓܘ ܐܝܕܐ ܕܝܢ ܙܐ ܗܘܝܐ ܗܘܐ ܚܕ ܡܢܕܝ، ܩܕ ܐܚܢܢ ܗܝܪܚ ܗܘܐ ܩܐ ܕܐܢܝ ܝܠ̈ܐ ܒܢܬ̈ܐ ܕܠܐܟܐ ܒܩܪܝܐ ܝܢܐ. ܒܚܝܠܐ ܕܐܠܗܐ ܗܘ ܝܘܡܐ ܒܬ ܐܬܐ، ܗܡܘܢܝ ܝܘܚ. ܐܚܬܘܢ ܡܢ ܩܕܡ ܕܗܡܙܡܚ ܠܗ ܐܡܪܘܟܘܢ ܩܕ ܓܘ ܡܕܪܫܬܐ ܐܝܬܠܘܟܘܢ ܫܟܠ̈ܐ، ܫܘܠܢ̈ܐ ܫܦܝܪ̈ܐ ܥܒܝܕܝܬܘܢ. ܕܐܟܝ ܟܐ ܡܨܚ ܚܙܚ ܠܗܘܢ؟ ܐܣܝܘܟܘܢ ܡܚܙܝܚ ܫܟܠ̈ܐ ܓܪܘܫܘܢ ܬܡܐ ܒܗܩܝܐ، ܡܠܐ ܐܝܢ ܩܘܪܩܙܘܩܐ ܕܝܢ ܝܗܒܠܗ، ܩܕܪܐ ܩܘ ܠܫܢܐ ܕܝܢ. ܕܫܢܐ. ܗܐ؟ ܕܫܢܐ ܝܗܒܠܗ ܫܒܝܩܐ ܩܐ ܡܕܪܣܐ، ܒܚܙܝܬܐ ܐܢܐ ܩܕ ܝܘܚ ܠܒܠܢ ܬܡܐ ܡܚܙܝܚ. ܪܒܐ.